ତୁରେକେଲା ବ୍ଲକ କେ ନେକେ ସବୁ ଚୋର୍ ମିଶିକରି ନେକେ ତମେ ମାନେ ସବୁ ସାରିଦେଲ ନା। ତମେ ମାନକେ ଚୋର୍ ମାନକେ ଧରବାର୍ ଲାଗି ନେକେ କେହି ନାଇଁ ଇଣ୍ଟରେଷ୍ଟ ଦେବାର୍ କିନି। ଇହାଦେ ବମ୍ବୁ ଦେମି, ବମ୍ବୁ। କାଲି ଗୁଟେ ମୁହଁରୁ ଆପଣଙ୍କର ଫିସଲି ଗଲା ବମ୍ବୁ ଧରାବା କଥା। ବମ୍ବୁ ଧରାବାର ଅର୍ଥ ଆମେ ସାଧାରଣ ଭାଷାରେ କାଣା ବୁଝମା? ବମ୍ବୁ ଧରାବାର ମାନେ ତାଙ୍କର ପିଛୁଆଡ଼ା ତି ନେକେ। ବମ୍ବୁ ଧରାବାର ମତଲବ ଇଟା ହେ, ଇମାନକେ ମତଲବ ତାଙ୍କର ପଛେ ପଡ଼ି କରି, ତାକିଦ କରି କରି ନେକେ କାମ କରବାର ଲାଗି ସେଟା ମୁଇଁ କହିଛେଁ। ଇଟା ନି ସେ ଯେ ଦୁଇ ଅଖରିଆ ମୁଇଁ ସେମାନକେ ନି କହେବାର୍। ବୋଲେ ସାଧାରଣ ଲୋକ ଆମେ କାଣା ବୁଝମା? ଦୁର୍ନୀତିକେ ପୁରାପୁରି ଦବାବା କାଜେ, ଦୁର୍ନୀତିକେ ଆମେ ପର୍ଦାଫାଶ କରବା କଥା ଏକା ବମ୍ବୁ ଧରାବାଟା। ହଁ, ହେଥିର୍ ଲାଗି ମୁଇଁ କହେଲି। ଆର୍ ଗଲତ ନଜରରେ ଆପଣ ମାନେ ନି ଦେଖୁନ୍ ସେଟାକେ। କାଲି ତୁ ତୁ ମେଁ ମେଁ ସଙ୍ଗ ଧସ୍ତାଧୁସ୍ତି ବି ହେବାର ସମ୍ଭାବନା ଥିଲା, କାଣା କହେବେ? ଧସ୍ତାଧୁସ୍ତି ହେବାର ସମ୍ଭାବନା ଥିଲା, ମତଲବ ଇନେ ସେମାନେ ଟାଉଟର ଗୁଣ୍ଡା ଆନିକରି ନେକେ ଜବରଦସ୍ତି କାମ କରବାର ଲାଗି କୋସିସ କରୁଥିଲେ। ସେଥିର୍ ଲାଗି ନେକେ ଏତ୍କି ରାଗ ହେବାକେ ପଡବା। ଆର୍ ଯେନ୍ ଜେଇ ଅଛନ୍, ସେ ଜେଇ ସାର୍ କେ ବାରମ୍ବାର କିଛି ନାଇଁ ହେଲେ ବି ବ୍ୟକ୍ତିଗତ ହିସାବେ, ପର୍ସନାଲ ରିଲେସନ ହିସାବେ 50 ଥର ମୁଇଁ ବୁଝାଲି ନା, ହେଲେ ସେମାନେ କେବେ ନି ବୁଝବାର୍। କି ପ୍ରଶାସନିକ ଅଧିକାରୀ ଆମର ବିଡିଓ ସାର୍ କେ ବି ମୁଇଁ 50 ଥର କହେଲି ନା କି ସାର୍ ଏନ୍ତା କରୁନ୍, ଏନ୍ତା କରୁନ୍, ଭଲ୍ ହେବା। ମୋର୍ ନିଜର ସ୍ୱାର୍ଥ ଲାଗି ଇଟା ନି କରବାର୍, ଜନସାଧାରଣ ଲୋକର ସେବାର ଲାଗି, ଜନସାଧାରଣଙ୍କର ସେବାର ଲାଗି। ତାର ସଙ୍ଗେ ସଙ୍ଗେ ଗତକାଲି ଯେନ୍ ପୋଲିଆ କାମ ଚାଲିଥିଲା, ଇ ପୋଲିଆ କାମ ହେଲେ ଭଲ୍ କଥା, ଲୋକ ଉପକୃତ ହେବେ। ଜୁନା ପୋଲିଆ ନୂଆ ହଉଛେ, ସରକାର ପରିବର୍ତ୍ତନ ହେଇଛେ, କିନ୍ତୁ ଆପଣ ବିରୋଧ କାଏଁ ଯେ କରୁଛନ୍? ବିରୋଧ ନାଇଁ କରବାର୍। ଆପଣ ମାନେ ଗ୍ରାଉଣ୍ଡ ଜିରୋ କେ ଆସନ୍, ଆଉ ଜଙ୍ଗଲ କେ ନାଇଁ ଗଲେ ଆପଣ ଭାଲୁ ନି ଦେଖନ୍। ଘରେ ରହିକରି ଭାଲୁ ଏବଂ ଜଙ୍ଗଲର ଭାଲୁ ଖୁବ୍ ପାତର ଅନ୍ତର, ଜଙ୍ଗଲର ବାଘ ଏବଂ ଘରେ ପୋଷଲା ବାଘ ଭିତରେ ଖୁବ୍ ପାତର ଅନ୍ତର। ଇ ଅଞ୍ଚଳର ନିକେ ଇ ଗୁଟେ କାମ ବୋଲିକରି ନି, ତୁରେକେଲା ବ୍ଲକରେ ଇହାଦେ ଆପଣ ମାନକେ ମୁଇଁ ଇନକ୍ୱାରି କରାମି, ଖାଲି ପିସି କାରବାର, ତାର ସଙ୍ଗେ ସଙ୍ଗେ ନେକେ ଫର୍ଜି ବିଲ୍ ବନେଇ କରି ବି ନେକେ ଇମାନେ ନେକେ ଖାଇ ଦଉଛନ୍। ତୁରେକେଲା ବ୍ଲକରେ ପିସି କାରବାର ଜୋରଦାର ଚାଲିଛେ। ଜୋରଦାର 30% ଚାଲିଛେ। ସବୁ ଭାଗ ବଣ୍ଟା କରି ଖାଉଛନ୍। ସବୁ ଭାଗ ବଣ୍ଟା କରୁଛନ୍। ଟଙ୍କା ଥି ଯଦି 30%, 40% ପିସି ଗଲେ କେନ୍ତା କରି କାମ ହେଇପାରବା? ହେଟା ପରେ। ଆପଣ କେତେ ଥର ଇ ରାସ୍ତାରେ ଯାସନ୍? ଆଜ୍ଞା, ଦିନକେ ଆମେ ଚାରି ଥର, ପାଞ୍ଚ ଥର, ଯୋଉ ଆମର 13ଟା ଗାଡ଼ି ଅଛେ। 13ଟା ଗାଡ଼ି? ହଁ। କେନ୍ ସ୍କୁଲ ଆପଣ? ଲାୟନ୍ସ ପବ୍ଲିକ ସ୍କୁଲ ଆଜ୍ଞା। ସବୁଦିନ ଯାସନ୍? ହଁ, ସବୁଦିନ ଯାଏସୁଁ। ଇ ରାସ୍ତା ପୋଲିଆ ବନବାକେ ଯେ ଦାବି କରୁଛନ୍? ଆମେ, ହଁ, ଏଟା ଦେଖୁନ୍ ଆଜ୍ଞା, ଏଟା ଆମର ସ୍କୁଲ ରୋଡ ନି ହେବାର୍। ଏଟା ସବୁଦିନ ଆମେ ଇ ରାସ୍ତା ଦି ଯାଉଛୁଁ। ହଁ। ତ ଇ ରାସ୍ତାକେ କେନ୍ ସରକାର କି କେହି ବି ନି ଦେଖବାର୍। ଆମେ ଯେତେବେଲେ ବି ଇ ରାସ୍ତା ଖାଲ ଢିପ ହଉଛେ, ଆମେ ଡ୍ରାଇଭର ମାନେ ନିଜେ ଏଖା ମେଟ୍ ମୁଟା ପାଟି କରି ଆରୁ ଇ ମାଝି ଆଜ୍ଞା ଘରେ ହେଟା କରୁଛନ୍। ଇ ଯେନ୍ କାଲି ଗୁଟେ ପୋଲିଆ ବନ୍ଧାକେ ନେଇକରି ଗୁଟେ ଅଫିସର ଏବଂ ଗୁଟେ ସାମାଜିକ କର୍ମୀ ତଥା ଗୁଟେ ଯୁବ ନେତାଙ୍କ ସହିତ ଗୁଟେ ତୁ ତୁ ମେଁ ମେଁ ହେଇଥିଲା, ଯେନ୍ଟା କି ଅନେକ ଗଣମାଧ୍ୟମରେ ଭାଇରାଲ ହେଇଛେ ଏବଂ ପତ୍ର ପତ୍ରିକାରେ ଭାଇରାଲ ହେଇଛେ, ଯେନ୍ଟା କି ଘଟଣାସ୍ଥଳରେ ଆମେ ଅଛୁ, ତୃଣମୂଳ ସ୍ତରରେ ଅଛୁ, ଗ୍ରାଉଣ୍ଡ ଜିରୋର କଥା କୁହାଯାଉଛେ। ଇଟା ସେହି ପୋଲିଆ, ଯେନ୍ ପୋଲିଆ କି ଇଟା କାଲି କନଷ୍ଟ୍ରକ୍ସନ କାମ ଚାଲିଥିଲା ଏବଂ କାମ ଚାଲଲେ ଭଲ୍ ହେ, ପୋଲିଆ ହେଲେ ଭଲ୍ ହେ, କାଏଁ ଯେ କି ଇ ରାସ୍ତା ଦେଇକରି ଛାତ୍ରଛାତ୍ରୀ ପଢ଼ି ଯାଉଛନ୍, ଇ ଅଭିଭାବକ ଯାଉଛନ୍ ଏବଂ ଚଟୁ ଅନକା ଦେଇକରି ରାସ୍ତା ଅଛେ, ହଜାର ହଜାର ଲୋକ ଇ ରାସ୍ତାରେ ଯାଉଛନ୍। ପୋଲିଆ ବନଲେ ଭଲ୍, କିନ୍ତୁ ପୋଲିଆ ବନଲେ ଭଲ୍, କିନ୍ତୁ ପୋଲିଆକେ ଭାଙ୍ଗି ଦେଇକରି ଯଦି ଅଲ୍ଟରନେଟିଭ ରାସ୍ତା ଯଦି ନି କରାଯିବା, ସେଟା କେତେ ଦିନ ଭଲ୍ ଆପଣମାନେ ଜାନବେ। ତେବେ ନିଶ୍ଚିତ ଭାବରେ ଆମେ ଆଲୋଚନା କର୍ମା। ଆଉ ଗ୍ରାଉଣ୍ଡ ଜିରୋରେ ଆମେ ଅଛୁ। ଯେତେବେଲେ ପୋଲିଆ, ଯେକୌଣସି ସରକାରୀ କାମ ଯେତେବେଲେ କନଷ୍ଟ୍ରକ୍ସନ ହଉଛେ, କାମ ହଉଛେ, ସେତେବେଲେ ଆମେ ଯଦି ଦେଖମା, ଯଦି ସେଟା ଦୁର୍ନୀତି କାମ ଯଦି ନି ହେଇଥିବା, ଭ୍ରଷ୍ଟାଚାର କାମ ଯଦି ହେଇ ନି ଥିବା, ସେହି କାମଟା ଉପରେ ଗୁଟେ ସୂଚନା ଫଲକ ଲାଗୁଛେ, ଯେନ୍ ସୂଚନା ଫଲକ କି ସମ୍ପୂର୍ଣ୍ଣ ବିବରଣୀ ସେ ସୂଚନା ଫଲକ ରହୁଛେ, କେତେ ଟଙ୍କାର କାମ କେବେ ଆସିଥିଲା, କାହାର ଦ୍ୱାରା ହଉଛେ, କେତେ ଟଙ୍କା ଲୋକ ପାଇବେ ଏବଂ କେତେ ଦିନ ଭିତରେ ସରବା। ତେବେ ବିନା ସୂଚନା ଫଲକରେ ବି ଇ ପୋଲିଆ କାମ ଚାଲିଥିଲା, ଯାହା ବର୍ତ୍ତମାନ ଗତକାଲି ଯାହା ଘଟଣା ହେଇଛେ। ଏବଂ ଆମେ ବିଶେଷ କରି ଯେନ୍ ଲୋକଙ୍କର ସହିତ ଗୁଟେ ତୁ ତୁ ମେଁ ମେଁ ହେଇଥିଲା ଏବଂ ଲୋକ ଆସିକରି ଏଟାକୁ କାମ କରୁଥିଲେ, ମୁଇଁ ସିଧାସଳଖ ଦେଖାମି, ଇଟା ଗୁଟେ ଝାର ଝୁଡ ଅଛେ, ଗୁଟେ ପ୍ରକାର କୁହାଯାଉଛେ। ଇ ରାସ୍ତାରେ ଆଉ ଅଲ୍ଟରନେଟିଭ ନି ନା। ଇ ରାସ୍ତା ଯେନ୍ଟା ଅଛେ, ଲାୟନ ପବ୍ଲିକ ସ୍କୁଲ ଅଛେ, ଯେନ୍ଟା କି ଛାତ୍ରଛାତ୍ରୀ, ହଜାର ହଜାର ଛାତ୍ରଛାତ୍ରୀ ଆସୁଛନ୍। ଇ ରାସ୍ତା ଅଛେ ଚଟୁ ଅନକା ଦେଇକରି ଯାସି, ଅନେକ ଲୋକ ଇ ରାସ୍ତାରେ ନିର୍ଭର କରୁଛନ୍। ପୋଲିଆ ହଉ ବା ଇ କଲଭର୍ଟ ହଉ, ଯେନ୍ଟା କି ଲୋକ ଉପକୃତ ହେବେ। କିନ୍ତୁ କେନ୍ତା କଲେ ଲୋକ ଉପକୃତ ହେବେ? ପୋଲିଆ ଯଦି ଭାଙ୍ଗି ଦେବେ, ତାପରେ ଅଲ୍ଟରନେଟିଭ ରାସ୍ତା ନି ଥିବେ ବେଲେ ଜାମ ହେଇଯିବା ରାସ୍ତା। ସେ କଥାକେ ନେଇକରି ଗୁଟେ ପ୍ରକାର ତୁ ତୁ ମେଁ ମେଁ ହେଇଥିଲା। ଏବଂ ସିଧାସଳଖ ମୁଇଁ ଚିତ୍ର ଦେଖାମି, ଇଟା ସେ ଗ୍ରାଉଣ୍ଡ ଜିରୋ ରିପୋର୍ଟ ଏବଂ ତୃଣମୂଳ ସ୍ତରରେ ଆମେ ଅଛୁ, ଯେନ୍ ପୋଲିଆ କାମ ଅଧା ଚାଲିଥିଲା ଏବଂ ଠିକାଦାର ଏବଂ ଯେନ୍ ମାନେ ଅଫିସର ଏବଂ ସାମାଜିକ କର୍ମୀ ଏବଂ ନେତାମାନଙ୍କର ଭିତରେ ଯେନ୍ ତୁ ତୁ ମେଁ ମେଁ ହେଇଥିଲା, ସେ ତାର ଉପରେ ଆମେ ଅଧିକ ଆଲୋଚନା କର୍ମା। ଯାହାର ସଙ୍ଗେ ଯିଏ ଅଧିକାରୀ ମାନଙ୍କର ସହିତ ପୁରାପୁରି ତୁ ତୁ ମେ ମେ ହେଇଥିଲେ ଏବଂ ପୁରାପୁରି ରାଗରେ ଗର୍ଜି ଥିଲେ। କେଁ ଯେ ଗର୍ଜିଥିଲେ, ସେ ତାର ଉପରେ ଆମେ ଆଲୋଚନା କର୍ମା। ସେ ଆମର ସହିତ ଅଛନ୍ ଗିରିରାଜ ସିଂ ମାଝୀ, ପୂର୍ବତନ ସୈନିକ ତଥା ଚାଉଲସୁକା ସମିତି ସଭ୍ୟ ଏବଂ ବିଜୁ ଜନତା ଦଳର ଯୁବ ନେତା। ଆଜ୍ଞା, ଆଜ୍ ଗତକାଲି ଯେନ୍ ପୋଲିଆ କାମ ଚାଲିଥିଲା, ଇ ପୋଲିଆ କାମ ହେଲେ ଭଲ୍ କଥା, ଲୋକ ଉପକୃତ ହେବେ। ଜୁନା ପୋଲିଆ ନୂଆ ହଉଛେ, ସରକାର ପରିବର୍ତ୍ତନ ହେଇଛେ, କିନ୍ତୁ ଆପଣ ବିରୋଧ କାଏଁ ଯେ କରୁଛନ୍? ବିରୋଧ ନାଇଁ କରବାର୍, ବିରୋଧ କରବାର୍ ମତଲବ ହେଲା ଯେ ସବସେ ପହଲେ କି PWD road Gudighat ଯିବାର ରାସ୍ତାରୁ ଲାଇନ ପବ୍ଲିକ ସ୍କୁଲ ଅଛେ। ଇ ସ୍କୁଲ ଦେଇକରି ଛୋଟ ଛୋଟ ଛାତ୍ରଛାତ୍ରୀ ମାନଙ୍କର ଜୁନିୟର ସ୍କୁଲ ଅଛେ, ଲାୟନ୍ସ ପବ୍ଲିକ ହଷ୍ଟେଲ ଅଛେ, ଆର୍ ଚାଟୁନକା ଯିବାର ଲାଗି ଏଟା ରାସ୍ତା ଅଛେ। ଇ ରାସ୍ତାର ଲାଗି ଗତ ପଞ୍ଚାୟତ ସମିତି ମିଟିଂରେ ଚାର୍ ଥର ପ୍ରସ୍ତାବ ଦେଲି ନା, ପଇସା ସାଙ୍କସନ ହଉଛେ, ଆର୍ ଲାଷ୍ଟ କେ ନିକେ ସେଟା ଦୁସରା ଆଡ଼କେ ଟ୍ରାନ୍ସଫର ହଉଛେ। ଇଥର ସେଟା ସବକର ସାଙ୍ଗେ ଯେତ୍କି ବିଧାୟକ ହେଲେ, ଦୁଇ ଦୁଇଟା ବିଧାୟକ ଥିଲେ, ତାଙ୍କର ସାଙ୍ଗେ ଯୁକ୍ତି ତର୍କ କରି କରି ଇ ପୁଲିଆର ପଇସା ଲାଗି ଆଉ ରୋଡର ପଇସା ଲାଗି ବାରମ୍ବାର ମୋର ଡିସ୍କସନ ହେଇଛେ ପଞ୍ଚାୟତ ସମିତି ମିଟିଂରେ। ଆଜି ହେଲା ପରେ ଯେତେବେଲେ ଇନେକେ କାମ କରବାର ଲାଗି ଆସଲେ, ସବସେ ପହଲେ ତ ଯେନ୍ ଆଇନକେ ଉଲ୍ଲଙ୍ଘନ କରୁଛନ୍, ଯେନ୍ ରୁଲ ନୀତି ନିୟମ ଅଛେ ସରକାରୀ, ସେଟାକେ ଉଲ୍ଲଙ୍ଘନ କରୁଛନ୍। ସବସେ ପହଲେ କାମ ହେବା ଆଗରୁ ଇନେ ନେକେ ପହଲା ଫଲକ ବୋର୍ଡ ବନବାର କଥା, କେତେ ଟଙ୍କାର କାମ ହଉଛେ, ଲୋକ ଜାନବେ। ଆର୍ ତାର ସଙ୍ଗେ ସଙ୍ଗେ ଇହାଦେ ଛାତ୍ରଛାତ୍ରୀ ମାନଙ୍କର ଏକ୍ଜାମ ହଉଛେ, ଆର୍ ଛାତ୍ରଛାତ୍ରୀ ମାନଙ୍କର ଏକ୍ଜାମ ହେଲା ସମୟରେ ପୋଲକେ ଭାଙ୍ଗି ଦେବେ ତ କେନ୍ ଆଡୁ ଯା ଆସ୍ ହେବେ? ବେଲେ ଅଲ୍ଟରନେଟିଭ ରାସ୍ତା ଆର୍ ନି ବନାବା? ଅଲ୍ଟରନେଟିଭ ରାସ୍ତା ଇନେ ବାଇପାସ ରୋଡ ବନାବାର କଥା। ଆର୍ ବାଇପାସ ରୋଡ ନେଇ ବନେଇ କରି ସେମାନେ କଲଭର୍ଟ ବନାବାଟା ଷ୍ଟାର୍ଟ କରିଦେଲେ। ଏକ୍ଜାମ ସରଲା ପରେ କିଛି ଦିନ ଛୁଟି ଅଛେ, ସ୍କୁଲ ଛୁଟି ହେଲେ ଆରାମ ସେ କରବେ, କେନ୍ ମନା କରୁଛେ କାମ କରବା ଲାଗି? ତ ଏଥିର୍ ଲାଗି କିଛି ଲୋକ କହୁଛନ୍ ଯେ ଇଟା ଗିରିରାଜ ସିଂ ମାଝୀ ଇଟା ରାଜନୀତି କରୁଛନ୍ ଏବଂ ରାଜନୀତି ଫାଇଦା କାଜେ ଇଟା କାମକେ ବିରୋଧ କରୁଛନ୍ ବୋଲି କହୁଛନ୍, କାଣା କହେବେ? ହେଟା ଯିଏ ବି ଭାବୁଛନ୍, ଗଲତ ଭାବୁଛନ୍। ଇଟା ମୋର ଜଣେକର ସ୍ୱାର୍ଥ ଲାଗି ନି କରବାର୍। ହଜାର ହଜାର ଛାତ୍ରଛାତ୍ରୀ ଇ ରାସ୍ତାରେ ଯାଉଛନ୍, ପଢି ଆସୁଛନ୍, ହଷ୍ଟେଲରେ ରହୁଛନ୍, ହଷ୍ଟେଲରୁ ବି ଯା ଆସ ହଉଛନ୍। ଆର୍ ଇ ଆଡୁ ନେକେ ଇଟା ବଲାଙ୍ଗୀରରୁ ନେକେ ଡାଇରେକ୍ଟ ଇଟା ଗୁଡିଘାଟ ଯିବାର ଲାଗି ନେକେ ଇଟା ବାଇପାସ ରୋଡ ବି ଆଏ। ଆର୍ ଇ ରାସ୍ତାକେ ନିଜର ପଇସା ଥି ଏକ୍ସପେନ୍ସ କରିକିନା ଯେତ୍କି ଇଟା ମେଟାଲିଂ କରାହେଇଛେ, ରୁଗଡି କରାହେଇଛେ। ଆର୍ ଇ ଯେନ୍ ପୋଲ ଯେତେବେଲେ ଭାଙ୍ଗି ଯାଉଥିଲା, ନିଜେ ମୁଇଁ ଇଠାନେ ନେକେ କଂକ୍ରିଟ କରିକିନା ଇଟା ଗାର୍ଡୱାଲ ଦେଇକିନା ନିଜର ଓନ୍ ପଇସାରେ ମୁଇଁ ସବକର ସୁବିଧାର ଲାଗି, ଜନତାର ସୁବିଧାର ଲାଗି ମୁଇଁ ନିଜେ କରିଛେଁ। ଏବେକା ସରକାରର ପଇସା ଆସଲା ପରେ ସେ ପଇସାକେ ରାଜନୀତିକର ଯେନ୍ ତାକର କର୍ମୀ ମାନେ ଆର୍ ପ୍ରଶାସନ ମିଶିକିନା ଚୋରି କରବାର ଚକ୍କରରେ ଅଛନ୍। ଆପଣ ବି ଏନ୍ତା ଜାନିଛନ୍ ଯେ ତୁରେକେଲା ବ୍ଲକ କଣ୍ଟାବାଞ୍ଜି କନଷ୍ଟିଚୁଏନ୍ସି ଯେନ୍ ଦିନୁ ନେକେ ବିଜେପି ସରକାର ଏଲା, ଡବଲ ଇଞ୍ଜିନ ସରକାର ଏଲା, ସେ ଦିନୁ ନେକେ ଖାଲି ଘପଲା କେବେ ଘପଲା କରତେ ଚାଲିଛନ୍। ବେଲେ ବିଜେପି ସରକାରରେ ବିନା ସୂଚନା ଫଲକରେ, ବିନା ୱାର୍କ ଅର୍ଡରରେ କାମ ହେଇଯାଉଛେ। ଆପଣ ଗଣମାଧ୍ୟମରେ ଦେଖୁଥିବେ, ବଙ୍ଗୋମୁଣ୍ଡା ହେଲା, ତୁରେକେଲା ହେଲା, ମୁରିବାଲ ହେଲା, କେତେ ଜଣ ଜେଲ ଗଲେ ନା, ଆପଣ ଗଣମାଧ୍ୟମରେ ଜାନିଛନ୍। ଏବେ ତୁରେକେଲା ବ୍ଲକ ଆରମ୍ଭ କରିଛନ୍। ଆର୍ ତୁରେକେଲା ବ୍ଲକରେ ଆମେ କରେଇ ନାଇଁ ଦଉଁ। ଯେହେତୁ ମୁଇଁ ଗୁଟେ ପଞ୍ଚାୟତ ସମିତି ମେମ୍ବର ଅଛେଁ, ଆର୍ ଇନର୍ ଯେନ୍ ଇ କାମକେ ବାରମ୍ବାର ମୁଇଁ ପ୍ରସ୍ତାବ ଦେଲା ପରେ ମୋର୍ ସାଙ୍ଗେ ପୂର୍ବତନ ବିଧାୟକ, ରିସେଣ୍ଟଲି ବିଧାୟକ, ଦୁଇ ଲୋକର ସାଙ୍ଗେ ମୋର୍ ଯୁକ୍ତି ତର୍କ ହେଇଛେ ଇ କାମ ଲାଗି। ତମେ ଦୁସରା ପଞ୍ଚାୟତର ଲୋକ, ଇ ପଞ୍ଚାୟତର କାମ ନି କହ ବୋଲିକରି ମିଟିଂରେ ବି ଆମର ବାରମ୍ବାର ନେକେ ଯୁକ୍ତି ତର୍କ ହେଇଛେ। ହେଲେ ଦୁର୍ଭାଗ୍ୟଜନକର କଥା ଯେ ଯେତେବେଲେ ପଇସା ହେଲା ପରେ ବି କାମ କରବାରଟା ଆମେ ମନା ନି କରବାର୍, ଇ କାମ ଲାଗି ଯୁକ୍ତି ତର୍କ କରୁଛୁଁ। କାମ ହେଲେ ସବକର ସୁବିଧା ହେବା, ସବୁ ଜନସାଧାରଣଙ୍କର ପଇସା ହେ, ଜନସାଧାରଣଙ୍କର ଟ୍ୟାକ୍ସ ଥି ନେକେ ଏଟା କାମ ହଉଛେ, ଏଟାକେ ଆମେ କାଏଁଥି ଲାଗି ମନା କରମୁ? ବେଲେ ବାରମ୍ବାର ସମିତି ମିଟିଂରେ ଆପଣ ଇ ପ୍ରସ୍ତାବ ଦେଇଥିଲେ? ବାରମ୍ବାର ପ୍ରସ୍ତାବ ଦେଇଛେଁ, ଏଟା ନାଇଁ, 10ଟା ରୋଡ ଦେଇଛେଁ। ସେ 10ଟା ଯେନ୍ ଇଟା ବି ପ୍ରୋସିଡିଂ ଥିବା, ଆପଣ ଯାଇକରି ତୁରେକେଲା ବ୍ଲକରେ ପ୍ରୋସିଡିଂରେ ମୋର୍ ନାଁ ଅଛେ କି ନି, ପ୍ରସ୍ତାବ ଦେଇଛେ କି ନି, ଆପଣ ଚେକ୍ କରିପାରବେ। ତେବେ ଯେନ୍ ମାନେ ବି ଭାବୁଛନ୍ ଯେ ଗିରି ମାଝୀ, ସାମାଜିକ କର୍ମୀ, ଚାଉଲସୁକା ସରପଞ୍ଚ, ଯଦିଓ ପିସି ଖାଇବା କାଜେ ବେଲ୍ ଇ କାମକେ ବନ୍ଦ କରିଛନ୍, ବେଲ୍ ତାଙ୍କର ବ୍ୟକ୍ତିଗତ ସ୍ୱାର୍ଥ କାଜେ ବେଲ୍ ବନ୍ଦ କରିଛନ୍ ବା ରାଜନୀତିକରଣ କାଜେ ବେଲ୍ ବନ୍ଦ କରିଛନ୍ ବୋଲି ଭାବୁଥିବେ, ସେମାନେ ଗ୍ରାଉଣ୍ଡ ଜିରୋକେ ଆସିକରି ଦେଖନ୍ ଏବଂ କେଁ ଯେ କାଲି ବନ୍ଦ କରା ହେଇଥିଲା ଏବଂ କେଁ ଯେ ଅଫିସର ସଙ୍ଗେ ତୁ ତୁ ମେଁ ମେଁ ହେଇଥିଲା ଏବଂ ଅଫିସରକେ ପୁରା ଯୁକ୍ତି ତର୍କ ହେଇଥିଲା। ଆପଣ ଆପଣ ମାନେ ଗ୍ରାଉଣ୍ଡ ଜିରୋ କେ ଆସନ୍, ଆଉ ଜଙ୍ଗଲ କେ ନି ଗଲେ ଆପଣ ଭାଲୁ ନି ଦେଖନ୍। ଘରେ ରହିକରି ଭାଲୁ ଏବଂ ଜଙ୍ଗଲର ଭାଲୁ ଖୁବ୍ ପାତର ଅନ୍ତର। ଜଙ୍ଗଲର ବାଘ ଏବଂ ଘରେ ପୋଷଲା ବାଘ ଭିତରେ ଖୁବ୍ ପାତର ଅନ୍ତର। ଏବଂ ବିନା ସୂଚନାରେ ଫଲକରେ କାମ କରା। ଆଜ୍ଞା, କାଲି ଗୁଟେ ମୁହଁରୁ ଆପଣଙ୍କର ଫିସଲି ଗଲା, ବମ୍ବୁ ଧରାବା କଥା। ବମ୍ବୁ ଧରାବାର ଅର୍ଥ ଆମେ ସାଧାରଣ ଭାଷାରେ କାଣା ବୁଝମା? ବମ୍ବୁ ଧରାବାର ମାନେ ତାଙ୍କର ପିଛୁଆଡ଼ା ତି ନିକେ। ବମ୍ବୁ ଧରାବାର ମତଲବ ଇଟା ହେ, ଇମାନକେ ମତଲବ ତାଙ୍କର ପଛେ ପଡ଼ି କରି, ତାକିଦ କରି କରି ନିକେ କାମ କରବାର ଲାଗି ସେଟା ମୁଇଁ କହିଛେଁ। ଇଟା ନି ସେ ଯେ ଦୁଇ ଅଖରିଆ ମୁଇଁ ସେମାନକେ ନି କହେବାର। ବୋଇଲେ ସାଧାରଣ ଲୋକ ଆମେ କାଣା ବୁଝମା? ଦୁର୍ନୀତି କେ ପୁରାପୁରି ଦବାବା କାଜେ, ଦୁର୍ନୀତି କେ ଆମେ ପର୍ଦାଫାଶ କରବା କଥା ଏକା ବମ୍ବୁ ଧରାବାଟା। ହଁ, ହେଥିର୍ ଲାଗି ମୁଇଁ କହେଲି। ଆର୍ ଗଲତ ନଜରରେ ଆପଣ ମାନେ ନି ଦେଖୁନ୍ ସେଟାକେ। କାଲି ତୁ ତୁ ମେଁ ମେଁ ସଙ୍ଗ ଧସ୍ତାଧୁସ୍ତି ବି ହେବାର ସମ୍ଭାବନା ଥିଲା, କାଣା କହେବେ? ଧସ୍ତାଧୁସ୍ତି ହେବାର ସମ୍ଭାବନା ଥିଲା, ମତଲବ ଇନେ ସେମାନେ ଟାଉଟର ଗୁଣ୍ଡା ଆନିକରି ନେକେ ଜବରଦସ୍ତି କାମ କରବାର ଲାଗି କୋସିସ କରୁଥିଲେ। ସେଥିର୍ ଲାଗି ନେକେ ଏତ୍କି ରାଗ ହେବାକେ ପଡବା। ଆର୍ ଯେନ୍ ଜେଇ ଅଛନ୍, ସେ ଜେଇ ସାର୍ କେ ବାରମ୍ବାର କିଛି ନାଇଁ ହେଲେ ବି ବ୍ୟକ୍ତିଗତ ହିସାବେ, ପର୍ସନାଲ ରିଲେସନ ହିସାବେ 50 ଥର ମୁଇଁ ବୁଝାଲି ନା, ହେଲେ ସେମାନେ କେବେ ନି ବୁଝବାର୍। କି ପ୍ରଶାସନିକ ଅଧିକାରୀ ଆମର ବିଡିଓ ସାର୍ କେ ବି ମୁଇଁ 50 ଥର କହେଲି ନା କି ସାର୍, ଏନ୍ତା କରୁନ୍, ଏନ୍ତା କରୁନ୍, ଭଲ୍ ହେବା। ମୋର୍ ନିଜର ସ୍ୱାର୍ଥ ଲାଗି ଇଟା ନି କରବାର୍, ଜନସାଧାରଣ ଲୋକର ସେବାର ଲାଗି, ଜନସାଧାରଣଙ୍କର ସେବାର ଲାଗି। ତାର ସଙ୍ଗେ ସଙ୍ଗେ ଇ ଅଞ୍ଚଳର ନିକେ ଇ ଗୁଟେ କାମ ବୋଲିକରି ନି, ତୁରେକେଲା ବ୍ଲକ ରେ ଇହାଦେ ଆପଣ ମାନକେ ମୁଇଁ ଇନକ୍ୱାରି କରାମି, ଖାଲି ପିସି କାରବାର, ତାର ସଙ୍ଗେ ସଙ୍ଗେ ନେକେ ଫର୍ଜି ବିଲ୍ ବନେଇ କରି ବି ନେକେ ଇମାନେ ନେକେ ଖାଇ ଦଉଛନ୍। ତୁରେକେଲା ବ୍ଲକ ରେ ପିସି କାରବାର ଜୋରଦାର ଚାଲିଛେ। ଜୋରଦାର 30% ଚାଲିଛେ। ସବୁ ଭାଗ ବଣ୍ଟା କରି ଖାଉଛନ୍। ସବୁ ଭାଗ ବଣ୍ଟା କରୁଛନ୍। ଟଙ୍କା ଥି ଯଦି 30%, 40% ପିସି ଗଲେ କେନ୍ତା କରି କାମ ହେଇପାରବା? ହେଟା ପରେ କାମ ଏକରେ ଦୁର୍ବଳ କରୁଛନ୍, ଭଲ୍ କରି କରବାର ନାଇଁ। ଆର୍ ତାର ସଙ୍ଗେ ସଙ୍ଗେ ଯେନ୍ଟା ବି କାମ ହଉଛି ନେକେ। ଏବେ ଆପଣ ଦେଖନ୍, ଏବେ ଇ ରାସ୍ତା ଦେଇକରି ଏବେ ସ୍କୁଲ ଭ୍ୟାନ ଯାଉଛେ, ଯେନ୍ଟା କି ଛାତ୍ରଛାତ୍ରୀ ବି ଅଛନ୍, ଆଉ ସେ ଛାତ୍ରଛାତ୍ରୀ ଇ ରାସ୍ତାରେ ଯିବେ, କିନ୍ତୁ ପୋଲିଆ ଭାଙ୍ଗି ଦେଲା ପରେ, ପୋଲିଆ ଯଦି ଭାଙ୍ଗି ଦେଲା ପରେ ଆପଣ ମାନେ ଅଲ୍ଟରନେଟିଭ ରାସ୍ତା ଯଦି ନି କରବେ ବେଲେ ସ୍କୁଲ ଭ୍ୟାନ କେନ୍ତା କରି ଯିବା? ସେତାର କାଜେ ପ୍ରତିବାଦ ହେଇଥିଲା। ନା ପିସି କାରବାର କାଜେ ହେଇଛେ, ନା ରାଜନୀତିକରଣ କାଜେ ହେଇଛେ, ନା ପଇସା ମାଗବା କାଜେ ହେଇଛେ, ନା ଦାଦାବଟି ମାଗବା କାଜେ କାମ ବନ୍ଦ କରା ହେଇଛେ। ସମ୍ପୂର୍ଣ୍ଣ ଭାବରେ ଯେନ୍ ମାନେ ବି ଗାଁରେ ଘରେ ଯେନ୍ ମାନେ ବି ମୋବାଇଲରେ କେବଳ ରାଜନୀତି କରୁଛନ୍, ମୋବାଇଲରେ କମେଣ୍ଟ ଦଉଛନ୍, ସେମାନେ ଗ୍ରାଉଣ୍ଡ ଜିରୋ କେ ଆସନ୍। ଇ ରାସ୍ତାରେ ହଜାର ହଜାର ଲୋକ ଯାଉଛନ୍ ଏବଂ ଯେନ୍ ବନ୍ଧୁ ମାନେ ଇ ରାସ୍ତାରେ କାମ କରିଛନ୍, ସୂଚନା ଫଳକ ଦରକାର। ଏକ ତ କଲଭର୍ଟ ଯଦି ବନା ହଉଛେ, ପୋଲିଆ ଯଦି ବନା ହଉଛେ ବେଲେ ତାର ଅଲ୍ଟରନେଟିଭ ରାସ୍ତା ଦରକାର। ତେବେ ନିହାତି ଭାବରେ ଆଗାମୀ ଦିନରେ ଇତାର ଉପରେ ପ୍ରଶାସନ ନଜର ଦେବାର ଅଛେ ଏବଂ ତୁରେକେଲା ବ୍ଲକରେ ଯଦି ଖୁଲମ ଖୁଲା ଯଦି ପିସି କାରବାର ହଉଛେ, ତାହେଲେ ପିସି କାରବାର ଗୁଟେ ଦୁର୍ନୀତିର ଗୁଟେ ଗନ୍ତାଘର। ତେବେ କେତେବେଲେ ପିସି କାରବାର ବନ୍ଦ ହେବା? ସରକାର ପରିବର୍ତ୍ତନ ହେଇଛେ, ସରକାର ପରିବର୍ତ୍ତନ, ବିଧାୟକ ଅଛନ୍, ତାଙ୍କର ଲୋକବାକ ମନମାନି କରୁଛନ୍। ଯଦି ଆଗାମୀ ଦିନରେ ଗିରି ମାଝୀ ଯଦି ବିଧାୟକ ହେଲେ, ତାଙ୍କର ଲୋକବାକ କେ ଆପଣ ମାନେ ମନମାନି କରବାକେ ଦେବେ କେଁ? ଆଜ୍ଞା, ଆପଣ ଜାନିଥିବେ, ମୁଇଁ ଗୁଟେ ସମାଜସେବୀ ହେ, ଏଜ୍ ଏ ସୋସିଆଲ ୱାର୍କର ହେ। ମୋର୍ ତୋର୍ ତରିକା ବହୁତ ଅଲଗ ହେ। ମୁଇଁ ଗୁଟେ ଏକ୍ସ ଡିଫେନ୍ସ ପର୍ସନ ହେ, ମୋର୍ ଡିସିପ୍ଲିନ ହେ। ଆର୍ କେବେ ନେକେ ଇ ଠିକା କୁଟାର ଲାଗି କି ଅନଅଥରାଇଜ ଇଲିଗାଲ କେ କେବେ ମୁଇଁ ନେକେ ଆକ୍ସେପ୍ଟ ନାଇଁ କରେ କି ନାଇଁ କରେ ଦିଏ। ଆପଣ ଏମଏଲଏ ହେଲେ କି ରାଜନେତା ହେଲେ କି ଯାହା ହେଲେ ବି ଦୁର୍ନୀତି କେ ପ୍ରଶ୍ରୟ ନାଇଁ ଦିଅନ୍? ଦୁର୍ନୀତି କେ ମୁଇଁ କେବେ ପ୍ରଶ୍ରୟ ନାଇଁ ଦିଏ। ଭ୍ରଷ୍ଟାଚାର କେ ପୁରା ଦମନ କରବେ? ଭ୍ରଷ୍ଟାଚାର 100% ଦମନ କରବି। ଆପଣ ଲୋକଙ୍କର ସେବା କରିଛନ୍, ଭାରତ ମାର ସେବା କରିଛନ୍ କାଲି, ଏବଂ ଆପଣଙ୍କର ହାତରେ ମାଙ୍କର ସେବା ରକ୍ଷା କବଚ ଥିଲା, ଆପଣ ରକ୍ଷା କରିଛନ୍, କିନ୍ତୁ ଗତକାଲି ହାତ ପାଇ ତୁ ତା ମେ ମା ଧକ୍କା ପାଇ ହେଇଯାଇଥିତା, କାଣା କରିଥିତେ? ଦେଖୁନ୍, ଆମେ କାନୁନ କେ ଉଲ୍ଲଙ୍ଘନ କରବାର ନାଇଁ ଥେଇ। ତାଙ୍କର ଯେନ୍ ନୀତି ନିୟମ ଆର୍ ତାଙ୍କର ଯେନ୍ ହିସାବରେ ନେକେ ସେମାନେ ଇଠାନେ ମୋର୍ ସାଙ୍ଗେ ବ୍ୟବହାର କଲେ, ଯେହେତୁ ବାରମ୍ବାର କହେଲା ପରେ ବି ସେମାନେ ନାଇଁ ମାନବାରୁ ଯୋଗୁ ନେକେ ସେମାନକେ ଉଙ୍ଗଲି ଉଠାବାକେ ପଡଲା। ମାନେ ଇ କାମଟା କାଣା ଆପଣଙ୍କର ଦାବି ରହବା କହୁନ୍? ମୋର୍ ଦାବିଟା ଇମିଡିଏଟଲି ଯେତ୍କି ଜଲଦି ହେଇପାରବା, ଯେନ୍ ମୁଇଁ 10 ଲକ୍ଷ ଟଙ୍କା ନେକେ ଏପ୍ରୁଭ କରବାର୍ ଲାଗି ଦେଇଥିଲି, 25 ଲକ୍ଷ ଦେଇଥିଲି, ସେଥିରୁ 10 ଲକ୍ଷ ଟଙ୍କା କରିଛନ୍। ସେ ରୋଡ ବହେଲା ବନୁ, ଖରା ଦିନ ଆସୁଛେ, ସ୍କୁଲ ଛୁଟି ହେଇଯାଉ, ସ୍କୁଲ ଛୁଟି ହେଲା ପରେ ଇନେ ନେକେ ଇଟା ପାନି ଟିକେ ଖରାରେ ଶୁଖିଯିବା, ଇନେ ବାଇପାସ ରୋଡ ବନେଇଦେବେ, ଆର୍ ନେକେ ଇଟା ଜଲ୍ଦ ସେ ଜଲ୍ଦ ଯିଏ ବି କାମ କରୁ, ଆମକେ କାମ ସେ ମତଲବ ନା, ଇନେ ବଢିଆ କରି କାମ ହେବାର ଅଛି। ତେବେ ନିହାତି ଭାବରେ ଆମେ ସିଧାସଳଖ ଆଲୋଚନା କରୁଥିମୁ, ଗ୍ରାଉଣ୍ଡ ଜିରୋରେ ଅଛୁ। ଇ କାମ କେ ବିରୋଧ ନାଇଁ, ଇ ତାକେ ବିରୋଧ କରବାର କୌଣସି କାରଣ ନାଇଁ। ଇ କାମ କେ ବିରୋଧ କରବାର ଗୁଟେ ଲକ୍ଷ୍ୟ ଅଛେ ଯେ ଖରା ମାସ ଏବେ ଆସଲାନ, ଇଟା ପାଣି ଟିକେ ଅଛେ, ପରୀକ୍ଷା ଚାଲୁଛେ ସ୍କୁଲ ପିଲାମାନଙ୍କର, ପରୀକ୍ଷା ସରିଯାଉ ଏବଂ ପରୀକ୍ଷା ସରିଗଲା ପରେ ଅଲ୍ଟରନେଟିଭ ରାସ୍ତା ବନାଯାଉ ଏବଂ ଇ ରାସ୍ତା କାମ ପୁରାପୁରି ବା ଇ କଲଭର୍ଟ କାମ ଗୁଟେ ମଜବୁତ ଆକାରେ ହଉ, ଷ୍ଟ୍ରଙ୍ଗ ହଉ। ଯିଏ ବି ଠିକା କରୋ, ଯିଏ ବି କାମ କରୋ, ଲୋକଙ୍କୁ ସମର୍ପିତ ମନୋଭାବରେ କରାଯାଉ। ତେବେ ନିହାତି ଭାବରେ ଯେନ୍ ମାନେ ବି ଦର୍ଶକ ବନ୍ଧୁ ମାନେ ଘରେ ଅଛନ୍, ଆପଣ ମାନେ ଘରେ ରହିକରି ସୁଚିନ୍ତିତ ମତାମତ ଦେବେ ଏବଂ କିଏ ସତ୍ କହୁଛେ, କିଏ ଭଲ୍ କହୁଛେ, କିଏ ଖରାପ କାମ କରିଛେ, ନିହାତି ଭାବରେ ଆପଣ ମାନେ କମେଣ୍ଟରେ ଦେବେ। ଏବଂ ଆମେ ବିନତି ରହବା, ମୋର ସମସ୍ୟା ଗ୍ରାଉଣ୍ଡ ଜିରୋରେ ସବୁବେଲେ ଖବର ପ୍ରସାରଣ କରୁଥିବା ଏବଂ ଦୁର୍ନୀତି, ଭ୍ରଷ୍ଟାଚାର, ଯେତେ ବି ଅନ୍ୟାୟ ଅତ୍ୟାଚାର ହଉଛେ, ନିହାତି ଭାବରେ ଖବରକୁ ସାମ୍ନାକେ ଆଣୁଥିବା ଏବଂ ନିର୍ଭୀକ ଭାବରେ, ନିଶ୍ଛକ ଭାବରେ ଆଣୁଥିବା, ଆପଣମାନଙ୍କର ସେବାରେ, ଆପଣମାନଙ୍କର କାମରେ ନିହାତି ଭାବରେ ଲାଗୁଥିବା। ଏବଂ ଇ ପୋଲିଆ କେତେ ଜଲଦି ବନବା ଏବଂ ଦୁର୍ନୀତି ଭ୍ରଷ୍ଟାଚାରକେ ହଟେଇକରି ବନବା ଏବଂ କଲଭର୍ଟକେ କେନ୍ତା କରି ଆଉ ଗୁଟେ ଅଲ୍ଟରନେଟିଭ ରାସ୍ତା ଦେଇକରି ବନବା, ସେତେ ଦିନ ପର୍ଯ୍ୟନ୍ତ ଆମେ ଅପେକ୍ଷା ରହେନୁ। ଆଉ ଯଦିଓ ନି ବନବା, ଲଗାତାର ଆମେ ଖବର ପ୍ରସାରଣ କରୁଥିମା। ଲଗାତାର ଭାବରେ ତୁରେକେଲା ବ୍ଲକରେ ଦୁର୍ନୀତି, ଭ୍ରଷ୍ଟାଚାର ଏବଂ ପିସି କାରବାର ଲଗାତାର ବଢ଼ତେଲ ଯାଉଛେ, କ୍ରମାଗତ ଭାବରେ ବଢ଼ତେଲ ଯାଉଛେ। ସେଥିର୍ କାଜେ ଯେନ୍ ମାନେ ବି ଦୁର୍ନୀତି ଭ୍ରଷ୍ଟାଚାରରେ ଲିପ୍ତ ଅଛନ୍, ସେମାନେ ତ ବଢ଼ିଆ ହଉଛେ, କାଣା କି କଙ୍କଡ଼ାକେ ଗୋଳିଆ ପାଣି ସୁହାଏ। କିନ୍ତୁ ଯେନ୍ ମାନେ ବିରୋଧ କରୁଛନ୍, ସ୍ୱଚ୍ଛ ନିର୍ମଳ ଭାବମୂର୍ତ୍ତି ଯେନ୍ ମାନେ ଅଛନ୍, ଯେନ୍ ମାନେ କି ଅନ୍ୟାୟକେ ବିରୋଧ କରୁଛନ୍, ଭ୍ରଷ୍ଟାଚାରକେ ବିରୋଧ କରୁଛନ୍, ସେମାନେ ହିଁ ଦାବି କରୁଛନ୍। ଏବଂ ତୁରେକେଲା ବ୍ଲକରେ ଇ ପ୍ରକାର ଯେନ୍ ଅନ୍ୟାୟ ହଉଛେ, ଅତ୍ୟାଚାର ହଉଛେ ଏବଂ ପିସି କାରବାର ଯେତେବେଲେ ହଉଛେ, ଇ ଯେତେବେଲେ ଆପଣମାନେ ବିଭିନ୍ନ ପ୍ରକାର ଗଣମାଧ୍ୟମରେ ଆମେ ବି ଖବର ପ୍ରସାରଣ କରୁଛେ, ଯଦି ତାର ସମାଧାନ ନି ହେଲେ କାଣା ଆଗାମୀ ପନ୍ଥା ରହେବା? ଆପଣ ଜାନିଥୁନ୍, ଯଦି ଆଗାମୀ ଦିନରେ ହେ ରାସ୍ତା ପହଲା ହଉ, ତାର ସଙ୍ଗେ ସଙ୍ଗେ ଇ ପୋଲ ନିର୍ମାଣ ଖରା ଦିନରେ କରୁନ୍, ସ୍କୁଲ ଷ୍ଟାର୍ଟ ହେବା ବର୍ଷା ଦିନ ଆଗରୁ। ନଚେତ୍ ଯଦି ନେଇ ହେଲା, ଆଗାମୀ ଦିନରେ ଯେତ୍କି ବି ତୁରେକେଲା ବ୍ଲକରେ ଯେତ୍କି ଅନ୍ୟାୟ ଅତ୍ୟାଚାର ଆରୁ ଯେନ୍ 30% ପିସି କାରବାର ଚାଲିଛେ, ତୁରେକେଲା ବ୍ଲକ ତଥା କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀର ସବୁ ବ୍ଲକରେ ନେକେ ଶ୍ରୀରାଜ ସିଂ ମାଝୀ ମୋର୍ ନା ନେତୃତ୍ୱରେ ନେକେ ବିପୁଲ ସଂଖ୍ୟାରେ ଯୋଗଦାନ ଦେଇକରି ଆମେ ବ୍ଲକ ଘେରାଉ କରମୁ। ଆର୍ ଆନ୍ଦୋଳନ। ଆର୍ ଆନ୍ଦୋଳନ କରମୁ ଆମେ। ତେବେ ନିହାତି ଭାବରେ ବ୍ଲକ ଘେରାଉ କରାଯିବା, ଆନ୍ଦୋଳନ କରାଯିବା ଏବଂ ସେଥିର୍ ପ୍ରତି ପ୍ରଶାସନ ଦାୟୀ ରହେବା, ଯେନ୍ଟା କି ଭ୍ରଷ୍ଟାଚାର ମୁକ୍ତ ହେବା, ଦୁର୍ନୀତି ମୁକ୍ତ ହେବା ଏବଂ ତୁରେକେଲା ବ୍ଲକରେ ଯେନ୍ ମାନେ ଦାଦନ ଯାଉଛନ୍, ସେମାନେ କର୍ମନିଯୁକ୍ତି ପାଇବେ। ଆଉ ତୁରେକେଲା ବ୍ଲକରେ କେନ୍ତା କରି ଭ୍ରଷ୍ଟାଚାର ମୁକ୍ତ ହେବା ଏବଂ ସମସ୍ତେ ଭଲ୍ କାମ କରିପାରବେ ଏବଂ ସମସ୍ତେ ତାଙ୍କର ଆତ୍ମନିଯୁକ୍ତି ହେଇପାରବେ। ତାପରେ ଯେତେବେଲେ ଇ ରାସ୍ତା ଦେଇକରି ବସ୍ ଯାଉଛେ, ଯେନ୍ଟା କି ସ୍କୁଲ ଭ୍ୟାନ ଯାଉଛେ, ଆଉ ଇ ପୋଲିଆ ଯଦି ଦେଖମା ଅସୁରକ୍ଷିତ ଭାବରେ ଅଛେ, ସାଇଡ ସାଇଡରେ ୱାଲ ନିନ, ଦୀର୍ଘ ଦିନରୁ ପଡ଼ିଥିଲା। ସରକାର ପରିବର୍ତ୍ତନ ହେଇଛେ, କାମ ହଉଛେ, ଆମେ ସ୍ୱାଗତ କରୁଛୁଁ। କିନ୍ତୁ କାମଟା ଯଦିଓ ପୋଲିଆ ବନୁଛେ ବେଲେ ଏବେ ଏକ୍ଜାମ ଅଛେ ପିଲା ଛୁଆ ମାନଙ୍କର, ଆଉ ସ୍କୁଲରେ ଯାଉଛନ୍, ଇ ରାସ୍ତାରେ ଛାତ୍ରଛାତ୍ରୀ ଯାଉଛନ୍, ଲୋକ ଯାଉଛନ୍, ତେବେ ପୋଲିଆରେ ଅଲ୍ଟରନେଟିଭ ରାସ୍ତା କାଜେ ସାଧାରଣରେ ଦାବି ରହୁଥିଲା। ଆଜ୍ଞା, ଆପଣ କେତେ ଥର ଇ ରାସ୍ତାରେ ଯାଏସନ୍? ଆଜ୍ଞା, ଦିନକେ ଆମେ ଚାରି ଥର ପାଞ୍ଚ ଥର, ଯୋଉ ଆମର 13ଟା ଗାଡ଼ି ଅଛେ। 13ଟା ଗାଡ଼ି? ହଁ। କେନ୍ ସ୍କୁଲ ଆପଣ? ଲାୟନ୍ସ ପବ୍ଲିକ ସ୍କୁଲ ଆଜ୍ଞା। ସବୁଦିନ ଯାଏସନ୍? ହଁ, ସବୁଦିନ ଯାଏସୁଁ। ଇ ରାସ୍ତା ପୋଲିଆ ବନବାକେ ଯେ ଦାବି କରୁଛନ୍? ଆମେ, ହଁ, ଇଟା ଦେଖୁନ୍ ଆଜ୍ଞା, ଇଟା ଆମର ସ୍କୁଲ ରୋଡ ନି ହେବାର୍। ଇଟା ସବୁଦିନ ଆମେ ଇ ରାସ୍ତା ଦି ଯାଉଛୁଁ। ହଁ। ତ ଇ ରାସ୍ତାକେ କେନ୍ ସରକାର କି କେହି ବି ନି ଦେଖବାର୍। ଆମେ ଯେତେବେଲେ ବି ଇ ରାସ୍ତା ଖାଲ ଢିପ ହଉଛେ, ଆମେ ଡ୍ରାଇଭର ମାନେ ନିଜେ ଏଖା ମେଟ୍ ମୁଟା ପାଟି କରି ଆରୁ ଇ ମାଝି ଆଜ୍ଞା ଘରେ ହେଟା କରୁଛନ୍। ଇ ଯେନ୍ ପୋଲିଆ ଜଲଦି ବନବା, ସୁରକ୍ଷିତ ବନବା, ସେଟା ଆପଣ ଦାବି କରୁଛନ୍? ହଁ ଆଜ୍ଞା। ଇ ପୋଲିଆ ଗତକାଲି ଯେନ୍ ଭାଙ୍ଗି ଦଉଥିଲେ, ହଁ, ଭାଙ୍ଗି ଦେଲା ପରେ କେନ୍ତା କରିଥିତ? ଦେଖୁନ୍ ଆଜ୍ଞା, ଆମେ ତ ଇ ରାସ୍ତା ଇଟା ସବୁଦିନିଆ ଆମର ରାସ୍ତା, ଆମେ ତ ଜାନିନି ଇ ରାସ୍ତା ବାଟେ, ତ ଭାଙ୍ଗି ଗଲେ ଆମେ କାଁ କରମୁ ଆଜ୍ଞା? ସରକାରକେ ଏଟା କରମୁ। ବେଲେ ସ୍କୁଲ ବନ୍ଦ ହେଇଯାଇଥିଲା, ପିଲା ଛୁଆ ମାନେ ପରୀକ୍ଷା ଚାଲିଥିଲା। ହଏ। ତାହେଲେ ଆର୍ ଅଲଗା ରାସ୍ତା ହେଇକରି ପୋଲିଆ ବନ ବୋଲି ଆପଣଙ୍କର? ହଁ, ବେଲେ ବାଇପାସ ନି ଦେଲେ କେନ୍ତା କରି ଯିବା ଆଜ୍ଞା? ଇ ଗାଡ଼ି ତ ଆମର ଅଲଗା ରାସ୍ତା ନିନ ଆରୁ। ତେବେ ଲୋକଙ୍କର ଅଭିଯୋଗ ଯାହା, ଯେନ୍ ମାନେ ସ୍ପଟରେ ଥିଲେ ତାହା, ଏବେ ଗାଡ଼ି ଧୀରେ ଧୀରେ ଯାଉଛେ, ଯେନ୍ଟା କି ଲାୟନ ପବ୍ଲିକ ସ୍କୁଲର ଗାଡ଼ି ଆଉ ଲୋକମାନେ ଯାଉଛନ୍। ତେବେ ଇ ରାସ୍ତାରେ ଯଦି ଇ ପୋଲିଆ ବନବା ବେଲେ ଇ ରାସ୍ତା ପୋଲିଆ ବନଲା ପରେ ଲୋକ ଉପକୃତ ହେବେ, ଛାତ୍ରଛାତ୍ରୀ ଯିବେ। କିନ୍ତୁ ପୋଲିଆ ବନଲା ପରେ ପୋଲିଆର ଅଲ୍ଟରନେଟିଭ ରାସ୍ତା ବନବା, ପୋଲିଆର ଅଲ୍ଟରନେଟିଭ ରାସ୍ତା ବନଲା ପରେ ଇ ରାସ୍ତା ଯେତେବେଲେ ବନବା ତେବେ ସୁବିଧା ହେବା। ଆଉ ବି ସ୍କୁଲ ଭ୍ୟାନ ଅଛେ, ଆମେ ସିଧାସଳଖ ପଚରାମା। ଆଉ ଇ ରାସ୍ତା ଯେତେବେଲେ ପୋଲିଆ ବନଲେ ଲୋକ ଉପକୃତ ହେବେ, ପୋଲିଆ ବନଲେ ଭଲ ହେବା। ପୋଲିଆ ବନଲେ ତ ଭଲ ହେବା। ସମସ୍ତେ, ବହୁତ ଲୋକ ଏ ରାସ୍ତାରେ ଯା ଆସ କରୁଛନ୍ ସମସ୍ତେ। ପୁଲିଆ ଯେତେ ଜଲଦି ବନବା, ସେତେ ଜଲଦି ଲୋକ ଉପକୃତ ହେବେ। କିନ୍ତୁ ପୋଲିଆ ଗତକାଲି ଭାଙ୍ଗିକରି ବନବା କେ ଯେ ସରକାରୀ ତରଫରୁ ବ୍ୟବସ୍ଥା ହଉଥିଲା, ହଁ। କିନ୍ତୁ ତାକୁ କିଛି ଲୋକ ବନ୍ଦ କରିଦେଲେ, ବନ୍ଦ କରା ହେଇଥିଲା, ହେଲା। ହଁ। ତ ବନ୍ଦ ଏଥିର କାଜେ କରାହେଲା କି ଯେନ୍ଟା ଅଲ୍ଟରନେଟିଭ ରାସ୍ତା ନି ଆପଣ ମାନେ ସବୁଦିନ ଯାଉଛନ୍, ତାର ଅଲଗା ରାସ୍ତା ବନାଲେ ପୋଲିଆ ବନ ବୋଲି କହୁଛନ୍ କି କାଣା? ନାଇଁ, ଏଇଟା ତ ଠିକ ରାସ୍ତା ଅଛେ ଯେନ୍ଟା। ଆମେ ଯେନ୍ଟା ଆଗରୁ ଦେଖୁଛୁଁ ରାସ୍ତା, ଇଟା ଏକା ଭଲ୍ ହେବା। ହଁ। ଆଉ ଏନେ ଏକା ସମସ୍ତେ ରାସ୍ତା ବନୋ ବି, ହଁ। ତାର ପଛେ ପୁଲିଆ ବନୋ। ପୁଲିଆ ବନୋ, ହଁ। ତ କାଣା ଦାବି ରହବା? ପୁଲିଆ ବନଲେ ଭଲ୍ ହେବା? ପୁଲିଆ ବନଲେ ଭଲ୍ ହେବା। ତେବେ ସମସ୍ତଙ୍କର ଇଚ୍ଛା ଅଛେ ଯେ ପୁଲିଆ ବନଲେ ଭଲ୍ ହେବା, ଯେନ୍ଟା କି ଇ ରାସ୍ତାରେ ଶହ ଶହ ଲୋକମାନେ ଯାଉଛନ୍, ଲୋକ ଉପକୃତ ହେବେ, ଛାତ୍ରଛାତ୍ରୀ ଉପକୃତ ହେବେ ଏବଂ ପଥଚାରୀ ଯେନ୍ମାନେ ଯାଉଛନ୍, ଇ ରାସ୍ତା ଦେଇକରି ନିର୍ଭର କରୁଛନ୍, ସେମାନେ ଉପକୃତ ହେବେ। ତେବେ ନିହାତି ଭାବରେ ପୁଲିଆ ବନବାକେ ସାଧାରଣ ଦାବି ରହୁଛେ। ଆମେ ବି ଅନୁରୋଧ କରମୁ, ସରକାରକେ ଅନୁରୋଧ କରମୁ, ପ୍ରଶାସନକେ ଅନୁରୋଧ କରମୁ, ବିଭାଗୀୟ ଯନ୍ତ୍ରୀ, ବିଭାଗୀୟ ଅଧିକାରୀକେ ଅନୁରୋଧ କରମୁ ଯେ ପୁଲିଆ ବନୁ, ବ୍ୟବସ୍ଥିତ ଢଙ୍ଗରେ ବନୁ।